ତାଙ୍କର ପ୍ରୋବ୍ଲେମ୍ କ'ଣ କି ସେ ମିଶିବାକୁ ଚାହୁଁନାହାନ୍ତି। ଏପର୍ଯ୍ୟନ୍ତ ବି ମୁଁ ସେ ଜାଗାରେ ବୁଝିପାରୁନି, ଅଛି ବି ସେ ଜାଗାରେ, ମୁଁ ବୁଝିପାରୁନି ଯେ ସେ କ'ଣ ପାଇଁ ମିଶିବାକୁ ଚାହୁଁନାହାନ୍ତି, ତାଙ୍କର ପ୍ରୋବ୍ଲେମ୍ଟା କ'ଣ। ସେମାନେ ସେ ସବ୍ କଲେକ୍ଟର ଅଫିସରେ ଥରେ ଯାଇକି କହିଥିଲେ କି ମୋତେ ସେମାନେ ମିଶଉନାହାନ୍ତି, କିନ୍ତୁ ମୁଁ ତ ସ୍ପଟ୍ ଉପରେ ଆସି ଦେଖୁଛି ଟୋଟାଲ ଗ୍ରାମବାସୀ ତାଙ୍କ ସହିତ ରହିବା ପାଇଁ ଚାହୁଁଛନ୍ତି। ଏଇଟା ସମ୍ପୂର୍ଣ୍ଣ ମିଥ୍ୟା ଅଭିଯୋଗ ସେ ଦେଉଛନ୍ତି କି ମୋ ସହିତ ମିଶିବାକୁ ଚାହୁଁନାହାନ୍ତି, କିନ୍ତୁ ମୁଁ ᱥᱟᱱᱟᱢ ᱟᱹᱫᱤᱢ ᱠᱚ ᱡᱚᱦᱟᱨ᱾ ᱛᱮᱦᱮᱧ ᱟᱵᱚ ᱢᱮᱱᱟᱜ ᱵᱚ ᱵᱟᱥᱯᱟᱲ ᱟᱹᱛᱩ ᱱᱟᱜᱟᱨᱟ ᱴᱚᱞᱟ ᱨᱮ᱾ ᱱᱩᱭ ᱫᱚ ᱱᱟᱦᱟᱜ ᱟᱵᱚ ᱱᱩᱭ ᱵᱚᱱ ᱧᱮᱞ ᱴᱷᱤᱠᱟᱹᱭ ᱠᱟᱱ ᱜᱮᱭᱟ, ᱱᱩᱭ ᱫᱚ ᱠᱩᱸᱣᱟᱨ ᱴᱩᱰᱩ᱾ ᱛᱮᱦᱮᱧ ᱧᱮᱞ ᱠᱚᱯᱮ, ᱵᱷᱟᱨᱚᱛ ᱫᱤᱥᱚᱢ ᱨᱮ ᱠᱩᱸᱣᱟᱨ ᱴᱩᱰᱩ ᱢᱟᱹᱡᱷᱤ ᱢᱚᱬᱮ ᱦᱚᱲ ᱠᱚ ᱪᱮᱫ ᱞᱮᱠᱟ ᱮᱲᱮᱭᱮᱫ ᱠᱚᱣᱟ᱾ ᱟᱨ ᱱᱚᱜᱼᱚᱭ ᱱᱟ ᱛᱮᱦᱮᱧ ᱜᱮ ᱱᱟᱦᱟᱜ ᱠᱟᱛᱷᱟ ᱢᱮᱱᱛᱮ ᱢᱮᱱᱠᱷᱟᱱ 24 ᱛᱟᱹᱨᱤᱠᱷ ᱵᱷᱟᱸᱰᱟᱱᱚᱜᱼᱟ᱾ ᱱᱚᱣᱟ ᱟᱹᱛᱩ ᱦᱚᱲ ᱱᱟᱦᱟᱜ ᱟᱠᱚ ᱠᱚ ᱢᱚᱱᱮ ᱟᱠᱟᱫ ᱡᱮ ᱵᱟᱝᱟ, ᱟᱞᱮ ᱫᱚ ᱱᱟᱦᱟᱜ ᱢᱤᱫ ᱴᱷᱮᱱ ᱜᱮᱞᱮ ᱛᱟᱦᱮᱱᱟ ᱢᱮᱱᱛᱮ᱾ ᱫᱤᱱ ᱦᱤᱞᱳᱜ ᱜᱮ ᱱᱩᱭ ᱱᱚᱝᱠᱟᱭ ᱮᱲᱮᱭᱮᱫ ᱠᱚᱣᱟ᱾ ᱟᱨ ᱱᱚᱣᱟ ᱫᱚ ᱱᱟᱦᱟᱜ ᱱᱩᱠᱩ ᱟᱹᱛᱩ ᱦᱚᱲ ᱠᱟᱱᱟ ᱠᱚ, ᱱᱩᱠᱩ ᱫᱚ ᱱᱟᱦᱟᱜ ᱟᱵᱚᱨᱮᱱ ᱟᱭᱳ ᱦᱚᱲ ᱠᱟᱱᱟ ᱠᱚ᱾ ᱱᱩᱱᱩᱭ ᱟᱭᱳ ᱦᱚᱲ ᱠᱟᱱᱟ ᱠᱚ, ᱱᱩᱠᱩ ᱫᱚ ᱱᱚᱣᱟ ᱟᱹᱛᱩ ᱨᱮᱭᱟᱜ ᱠᱟᱛᱷᱟ ᱠᱟᱱᱟ ᱱᱟᱦᱟᱜ᱾ ᱱᱩᱭ ᱧᱮᱞᱮ ᱵᱤᱱ, ᱱᱩᱱᱩᱭ ᱦᱚᱲ ᱪᱮᱫ ᱞᱮᱠᱟᱱ ᱮᱲᱮ ᱠᱟᱛᱷᱟ ᱨᱮ᱾ ᱟᱯᱮ ᱫᱤᱥᱚᱢ ᱦᱚᱲ ᱠᱚ ᱧᱮᱞ ᱯᱮ, ᱱᱚᱣᱟ ᱨᱮ ᱞᱟᱭᱤᱠ ᱠᱟᱛᱮ ᱟᱯᱮ ᱵᱟᱲᱟᱭ ᱦᱚᱪᱚ ᱞᱮᱱ ᱯᱮ ᱡᱮ ᱥᱟᱹᱜᱟᱹᱭ ᱥᱟᱱᱛᱟᱲᱤ ᱢᱤᱰᱤᱭᱟ ᱟᱨ ᱱᱚᱰᱮ ᱟᱵᱚ ᱥᱟᱶ ᱨᱮ ᱢᱮᱱᱟᱭᱟ ᱱᱟᱦᱟᱜ ᱵᱤᱨ ᱵᱟᱦᱟ ᱰᱤᱡᱤᱴᱟᱞ ᱱᱤᱭᱩᱡᱽ᱾ ᱛᱚ ᱱᱩᱭ ᱪᱮᱫ ᱞᱮᱠᱟᱱ ᱮᱲᱮ ᱠᱟᱛᱷᱟᱭ ᱨᱚᱲᱟ, ᱱᱩᱭ ᱛᱟᱵᱚᱱ ᱵᱚᱭᱦᱟ ᱧᱮᱞᱮ ᱯᱮ᱾ ᱵᱷᱟᱨᱚᱛ ᱫᱤᱥᱚᱢ ᱨᱮ ᱡᱟᱦᱟᱸ ᱛᱤᱱᱟᱹᱜ ᱟᱵᱚ ᱟᱹᱫᱤᱵᱟᱹᱥᱤ ᱠᱷᱮᱨᱣᱟᱞ ᱵᱚᱝᱥᱚ ᱠᱚ ᱢᱮᱱᱟᱜ ᱠᱚᱣᱟ, ᱱᱩᱭ ᱪᱮᱫ ᱞᱮᱠᱟᱱ ᱮᱲᱮ ᱠᱟᱛᱷᱟ ᱨᱚᱲ ᱡᱮ ᱵᱟᱥᱯᱟᱲ ᱥᱚᱨᱯᱚᱧᱪ ᱢᱤᱫᱴᱟᱝ ᱦᱮᱡ ᱞᱮᱱ ᱛᱟᱦᱮᱸ ᱱᱩᱭᱟᱜ ᱞᱟᱹᱜᱤᱫ ᱵᱩᱡᱷᱟᱹᱣ ᱞᱟᱹᱜᱤᱫ ᱛᱮ, ᱠᱤᱱᱛᱩ ᱱᱩᱭ ᱵᱟᱨᱚᱢᱵᱟᱨ ᱮᱲᱮ ᱠᱟᱛᱷᱟ, ᱮᱲᱮ ᱠᱟᱛᱷᱟ ᱢᱮᱱ ᱟᱠᱟᱫ ᱛᱟᱦᱮᱸ ᱠᱚᱜ ᱠᱟᱱᱟ ᱡᱮ ᱱᱚᱣᱟ ᱵᱷᱟᱨᱚᱛ ᱫᱤᱥᱚᱢ ᱡᱟᱦᱟᱸ ᱛᱤᱱᱟᱹᱜ ᱟᱵᱚᱨᱮᱱ ᱢᱟᱹᱡᱷᱤ ᱢᱟᱯᱟᱧᱡᱤ ᱠᱚ ᱢᱮᱱᱟᱜ ᱠᱚᱣᱟ, ᱰᱷᱮᱝᱠᱟᱱᱟ ᱡᱟᱠᱟᱛ ᱨᱮ ᱢᱟᱹᱡᱷᱤ ᱯᱟᱨᱜᱟᱱᱟ ᱠᱚ, ᱟᱯᱮ ᱱᱚᱣᱟ ᱱᱤᱭᱩᱡᱽ ᱡᱩᱫᱤ ᱯᱮ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ ᱱᱚᱰᱮ, ᱡᱚᱛᱚ ᱦᱚᱲ ᱠᱚᱢᱮᱱᱴ ᱠᱟᱛᱮ ᱞᱟᱹᱭ ᱯᱮ᱾ ᱫᱟᱫᱟᱜᱤᱨᱤ ᱠᱟᱛᱮ ᱫᱚ ᱫᱟᱫᱟᱜᱤᱨᱤ ᱫᱚ ᱵᱟᱝᱟ ᱵᱟᱹᱵᱩ, ᱵᱩᱡᱷᱟᱹᱣ ᱠᱮᱜᱼᱟᱢ? ᱟᱢ ᱫᱤᱱᱮᱢ ᱮᱲᱮ ᱠᱚᱣᱟ ᱥᱮ? ᱫᱟᱫᱟᱜᱤᱨᱤ ᱠᱟᱱᱟ, ᱟᱢ ᱵᱮᱥᱤ ᱵᱷᱟᱜᱮ ᱞᱮᱠᱟᱢ ᱢᱮᱱᱟ᱾ ᱱᱚᱣᱟ ᱫᱚ ᱤᱧ ᱫᱚ ᱵᱟᱹᱧ ᱢᱮᱱᱮᱜᱼᱟ᱾ ᱟᱢᱮᱢ ᱢᱮᱱᱟ᱾ ᱟᱢ ᱚᱱᱟᱧ ᱢᱮᱱᱟ, ᱠᱮᱢᱮᱨᱟ ᱥᱟᱢᱟᱝ ᱨᱮ ᱢᱮᱱ ᱢᱮ ᱢᱟ, ᱫᱟᱫᱟᱜᱤᱨᱤ ᱠᱟᱱᱟ ᱞᱮ᱾ ᱟᱢ ᱢᱮᱱ ᱢᱮ ᱚᱱᱟ ᱠᱮᱢᱮᱨᱟ ᱥᱟᱢᱟᱝ ᱨᱮ᱾ ᱱᱚᱣᱟ ᱫᱚ ᱟᱯᱮ ᱛᱟᱭᱚᱢ ᱛᱟᱭᱚᱢ ᱜᱮ ᱢᱮᱱᱟᱜᱼᱟ᱾ ᱚᱱᱟ ᱢᱟ, ᱢᱮᱱ ᱢᱮ ᱱᱚᱣᱟ ᱠᱮᱢᱮᱨᱟ ᱥᱟᱢᱟᱝ ᱨᱮ ᱢᱮᱱ ᱢᱮ ᱢᱟ᱾ ᱢᱮᱱ ᱢᱮ ᱠᱮᱢᱮᱨᱟ ᱥᱟᱢᱟᱝ ᱨᱮ ᱢᱟ᱾ ᱟᱯᱮ ᱫᱚ ᱴᱷᱤᱠ ᱠᱚ ᱛᱟᱭᱚᱢ ᱛᱮᱞᱟᱝ ᱜᱟᱞᱢᱟᱨᱟᱣᱟ ᱱᱟᱦᱟᱜ᱾ କୁ ଯାହା ନିର୍ଦ୍ଦେଶ ଦେବା କଥା ଦେବେ, ତାଙ୍କ ବିଚାର ଯାହା କରିବା କଥା କରିବେ। ତ ଏଇନେ ଆମର ଏଇ ଯେଉଁ ଗାଁରେ, ଏଇ ସାହିରେ ଯେଉଁ ମା ମାଉସୀ ମାନେ ଅଛନ୍ତି କି ବାପା ମାନେ ଅଛନ୍ତି, ତାଙ୍କଠୁ କିଛି ତଥ୍ୟ ନେବା। ଆପଣ ଟିକେ ପରିଚୟ ଦିଅନ୍ତୁ। ମୁଁ ଚକ୍ରଧର ହାଁସଦା। ଏଇ ଯେଉଁ କୁଆଁର ଟୁଡୁ ଏଠେ ଆଜିକି 4-5 ମାସ ତାଙ୍କ ପତ୍ନୀ ଡେଥ୍ ହେଇଯାଇଥିଲେ, ତ ତାଙ୍କର ଶୁଦ୍ଧ କ୍ରିୟା ପାଇଁ କ'ଣ ଏମିତି ପ୍ରୋବ୍ଲେମ୍ ହେଉଛି ବୋଲି ଏମିତି ବାରମ୍ବାର ଏମିତି ହେଉଛି, ସେ ବିଷୟରେ ଆପଣ ଟିକେ କୁହନ୍ତୁ। ଦେଖନ୍ତୁ, ଆମ ସାହିବାଲା ତ ତାଙ୍କୁ ମିଶେଇବା ପାଇଁ ଡକା ହେଉଛି, ସେ ଆମ ସାଙ୍ଗରେ ମିଶୁନାହିଁ। ତାପରେ ୟାଙ୍କୁ ମିଶେଇବା ପାଇଁ ବି ଏ ଯୋଉ 12 ଖଣ୍ଡ ଗାଁର ଆସିକିରି ଏଇ ତାଙ୍କ ବୈଠକ ଦିନ ତାକୁ ବି ଡକା ହେଇଥିଲା ଯେ ମିଶିବ ନା ନାହିଁ, ଦେଶ ପଚାରିଥିଲେ। ସେ ଏଇ ଦେଶ ମଝିରୁ ସେ ଫୋନ୍ ଆସିଲା ବୋଲି ସେ ଉଠିକି ପଳେଇଲା। ଆଉ ସେ ପୁନର୍ବାର ସେ ବୈଠକକୁ ଆଉ ଫେରି ନଥିଲେ? ବୈଠକକୁ ଆଉ ଫେରି ନାହିଁ। କିମ୍ବା ଗାଁ ବୃନ୍ଦାଙ୍କୁ ନ ଡାକିକି ଗାଁ କ'ଣ ନିଷ୍ପତ୍ତି ନେବେ? ସେଟା ତ କ'ଣ ଆଉ ନିଷ୍ପତ୍ତି ହବ ଯେ ସେ ଗାଁକୁ ନେଇ ସେ ତ ଶୁଦ୍ଧିକ୍ରିୟା ହବନି ବୋଲି କହୁଛି। ଏଟା ଗାଁ ପୁଣି କ'ଣ କରିବ ସେଟା ତ ମୁଁ ବି କହିପାରିବିନି। ଏଇଟା ତ ଗାଁ ତ ତାକୁ ମିଶେଇବା ପାଇଁ କହୁଛି, ଗାଁ ସମସ୍ତେ ହେଇକିରି ଶୁଦ୍ଧିକ୍ରିୟା କରିବା ବୋଲି। ଆଉ ଯଦି ସେ ଏକୁଟିଆ କରିବ ତାହେଲେ ଗାଁ କ'ଣ ଝାମେଲା କରିବେ ସେଟା ତ କହିହବନି। ବହୁତ ବହୁତ ଧନ୍ୟବାଦ। ତ ଏଇନେ ଆମର ଗାଁର ଯିଏ ମୁଖିଆ ଅଛନ୍ତି ତାଙ୍କ ପାଖକୁ ଯିବା। ତ ଆପଣଙ୍କର କିଛି ପରିଚୟ ଦିଅନ୍ତୁ। ମୋ ନାଁ ହେଉଛି ଶଙ୍କର ବାସ୍କେ, ଏଇ ସାହିର ମୁଖିଆ ମୁଁ, ମଝି ବାବା। ତ ୟା ପୂର୍ବରୁ ଗୋଟେ କଥା ବାହାରିଥିଲା ଯେ ଆମର ସୋସିଆଲ ମିଡ଼ିଆରେ ସେଙ୍ଗେଲ ସଂଗଠନ ସହିତ ଯେଉଁ କହୁଛନ୍ତି ଯେ ଗାଁର ମୁଖିଆ ତାଙ୍କର କୌଣସି ଆବଶ୍ୟକତା ନାହିଁ, ସେ ତ ଅଲରେଡ଼ି ଚିଠି କରିସାରିଛନ୍ତି ସରପଞ୍ଚ ମହୋଦୟଙ୍କୁ। ତ ସେଥିରେ ତ ଉଲ୍ଲେଖ କରାଯାଇଛି ଯେ ବିନା ହାଣ୍ଡିଆରେ ଶୁଦ୍ଧଘର ହେବ। ତ ଆପଣ ବି ତ ସେଥିରେ ମଗି ଯାଇଛନ୍ତି ଯେ ନାଇଁ, ଆମେ ତାଙ୍କଠୁ ହାଣ୍ଡିଆ ରସି ପିଇବୁ ନାହିଁ, କିନ୍ତୁ ଆମର ପରମ୍ପରା ଯେଉଁଟା ଅଛି ସେଇଟା ନିହାତି ଦରକାର। ସେଇଟା ଆପଣ ବି ସରକାର ସପୋର୍ଟ ସାର୍ ବି ଆପଣଙ୍କୁ କହିଥିଲେ, ଆପଣ ବି ସେଥିରେ ରାଜି ହେଇଥିଲେ। ସେଇ ବିଷୟରେ ଆପଣ କ'ଣ କହିବେ? ଆମର ତ ହାଣ୍ଡିଆ ନହେଲେ ତ ଆମର ଶୁଦ୍ଧିକ୍ରିୟା କାମ ଆଗକୁ ଯାଇପାରିବନି, କାହିଁକିନା ଆମର ପରମ୍ପରାର ଅଛି, ମାନେ ପରମ୍ପରା ଆମର କେତେ ଜନ୍ମସ୍ଥାନରୁ ହେଲା। ଆପଣ ଶୁଦ୍ଧିକ୍ରିୟାରେ ଆପଣ ଖାଇବା ପାଇଁ ହାଣ୍ଡିଆ ନେବେ ନାହିଁ? ନାହିଁ। କିନ୍ତୁ ତମର ଯୋଉ ପରମ୍ପରା ଯୋଉଟା ଅଛି ସେଟା ନିଶ୍ଚିତ? ସେଟା ନିଶ୍ଚିତ ନେବୁ। ବହୁତ ବହୁତ ଧନ୍ୟବାଦ। ଏଇନେ ଆମର ଏଇ ଯୋଉ ବାଉଁଶପା ଟାସରି ସାହିରେ ଯୋଉ ମା ମାନେ ଅଛନ୍ତି ତାଙ୍କଠୁ କିଛି ତଥ୍ୟ ନେବା। ᱛᱚ ᱟᱹᱵᱤᱱᱟᱜ ᱠᱷᱟᱴᱚ ᱢᱟᱪᱷᱟ ᱠᱟᱹᱴᱤᱡ ᱩᱯᱨᱩᱢ ᱫᱚᱦᱚᱭ ᱵᱤᱱ᱾ ᱛᱮᱦᱮᱧ ᱱᱚᱰᱮ ᱱᱟᱜ ᱠᱩᱸᱣᱟᱨ ᱴᱩᱰᱩ ᱵᱮᱨᱮᱞ ᱫᱟᱜ ᱛᱮ ᱵᱷᱟᱸᱰᱟᱱᱚᱜ ᱥᱟᱱᱟᱭᱮ ᱠᱟᱱᱟ, ᱛᱚ ᱱᱚᱣᱟ ᱵᱤᱥᱚᱭ ᱛᱮ ᱟᱹᱵᱤᱱ ᱪᱮᱫ ᱵᱤᱱ ᱢᱮᱱᱟ? ᱱᱚᱣᱟ ᱨᱮ ᱱᱚᱰᱮ ᱢᱟ ᱢᱤᱫᱴᱤᱡ ᱵᱟᱨᱭᱟ ᱟᱭᱳ ᱢᱟ ᱵᱟᱯᱮ ᱫᱩᱲᱩᱵ ᱟᱠᱟᱱᱟ, ᱡᱮ ᱟᱹᱛᱩ ᱡᱟᱠ ᱟᱭᱳ ᱦᱚᱲ ᱯᱮ ᱫᱩᱲᱩᱵ ᱟᱠᱟᱱᱟ, ᱡᱮ ᱥᱮᱫᱟᱭ ᱠᱷᱚᱱ ᱟᱵᱚᱣᱟᱜ ᱥᱮᱵᱟ ᱥᱮᱨᱣᱟ ᱡᱟᱦᱟᱸ ᱛᱟᱵᱚᱱ ᱢᱮᱱᱟᱜᱼᱟ, ᱛᱚ ᱱᱤᱛᱚᱜ ᱱᱟᱜ ᱠᱟᱛᱷᱟ ᱨᱟᱠᱟᱵ ᱮᱫᱟ ᱵᱚᱱ ᱡᱮ ᱵᱟᱵᱚᱱ ᱧᱩᱭᱟ ᱦᱟᱺᱰᱤ ᱫᱚ, ᱛᱚ ᱟᱵᱚᱣᱟᱜ ᱵᱚᱸᱜᱟ ᱵᱩᱨᱩ ᱨᱮ ᱡᱟᱦᱟᱸ ᱛᱤᱱᱟᱹᱝ ᱢᱮᱱᱟᱜᱼᱟ, ᱛᱚ ᱚᱱᱟ ᱫᱚᱵᱚᱱ ᱞᱟᱜᱟᱣᱟ ᱥᱮ ᱵᱟᱵᱚᱱ ᱞᱟᱜᱟᱣᱟ? ᱚᱱᱟ ᱵᱚᱱ ᱞᱟᱜᱟᱣᱟ ᱪᱮ ᱵᱟᱵᱚᱱ ᱞᱟᱜᱟᱣᱟ? ᱪᱮ ᱦᱟᱺᱰᱤ ᱵᱚᱱ ᱵᱚᱸᱜᱟᱭᱟ ᱪᱮ ᱵᱮᱨᱮᱞ ᱫᱟᱜ ᱵᱚᱱ ᱵᱚᱸᱜᱟᱭᱟ? ᱦᱟᱺᱰᱤ ᱵᱚᱱ ᱵᱚᱸᱜᱟᱭᱟ᱾ ᱟᱫᱚ ᱛᱮᱦᱮᱧ ᱱᱩᱠᱩ ᱱᱚᱰᱮ ᱦᱚᱲ ᱠᱚ ᱢᱮᱱᱮᱫᱼᱟ, ᱟᱫᱚ ᱵᱟᱝᱟ, ᱥᱮᱸᱜᱮᱞ ᱥᱚᱝᱜᱚᱴᱷᱚᱱ ᱨᱮᱱ ᱠᱚ ᱢᱮᱱᱮᱫᱼᱟ ᱡᱮ ᱵᱟᱝᱟ, ᱟᱵᱚ ᱫᱚ ᱦᱟᱺᱰᱤ ᱫᱚ ᱵᱟᱵᱚᱱ ᱵᱚᱸᱜᱟᱭᱟ, ᱵᱮᱨᱮᱞ ᱫᱟᱜ ᱵᱚᱱ ᱵᱚᱸᱜᱟᱭᱟ᱾ ᱵᱮᱨᱮᱞ ᱫᱟᱜ ᱵᱚᱸᱜᱟ ᱱᱟᱯᱟᱭᱚᱜᱼᱟ ᱪᱮ ᱦᱟᱺᱰᱤ ᱵᱚᱸᱜᱟ ᱜᱮ ᱱᱟᱯᱟᱭᱚᱜᱼᱟ? ᱥᱮᱫᱟᱭ ᱠᱷᱚᱱᱟᱜ ᱦᱟᱺᱰᱤ ᱜᱮᱵᱚᱱ ᱵᱚᱸᱜᱟᱭᱟ ᱥᱮᱫᱟᱭ᱾ ᱚᱱᱟ ᱜᱟᱯᱟ ᱟᱸᱜᱟᱭᱮᱱ ᱠᱷᱟᱱ ᱟᱠᱚ ᱢᱟ ᱵᱮᱨᱮᱞ ᱫᱟᱜ ᱛᱮ ᱵᱷᱟᱸᱰᱟᱱ ᱩᱢᱩᱜ ᱥᱟᱱᱟᱭᱮᱫ ᱠᱚᱣᱟ᱾ ᱛᱚ ᱟᱯᱮ ᱢᱟ ᱟᱵᱚᱣᱟᱜ ᱥᱚᱢᱟᱡᱽ ᱨᱮ, ᱥᱟᱱᱛᱟᱲ ᱥᱚᱢᱟᱡᱽ ᱨᱮ ᱡᱟᱦᱟᱸ ᱢᱮᱱᱟᱜᱼᱟ ᱡᱮ ᱟᱭᱳ ᱦᱚᱲ, ᱵᱟᱵᱟ ᱦᱚᱲ ᱫᱩᱲᱩᱵ ᱛᱤᱸᱜᱩ ᱠᱟᱛᱮ ᱡᱟᱦᱟᱱᱟᱜ ᱢᱤᱫᱴᱟᱝ ᱠᱟᱹᱢᱤ ᱦᱚᱨᱟ ᱵᱚᱱ ᱢᱟᱲᱟᱝᱟ, ᱛᱚ ᱩᱱᱠᱩ ᱢᱟ ᱟᱹᱛᱩ ᱨᱮ ᱢᱟᱱᱮ ᱵᱟᱭ ᱠᱷᱚᱡᱟᱨ ᱯᱮᱭᱟ ᱢᱮᱱᱛᱮ ᱢᱮᱱ ᱦᱚᱪᱚᱭᱮᱫᱼᱟ᱾ ᱛᱚ ᱱᱚᱣᱟ ᱛᱤᱱᱟᱹᱜ ᱥᱟᱹᱨᱤ ᱛᱤᱱᱟᱹᱜ ᱠᱷᱟᱹᱞᱤ? ᱛᱚ ᱩᱱᱤ ᱫᱚᱯᱮ ᱵᱷᱟᱸᱰᱟᱱ ᱦᱚᱪᱚᱭᱟ ᱪᱮ ᱵᱟᱯᱮ ᱵᱷᱟᱸᱰᱟᱱ ᱦᱚᱪᱚᱭᱟ? ᱵᱷᱟᱸᱰᱟᱱᱚᱜ ᱢᱟᱵᱚᱱ ᱢᱮᱱᱮᱫ ᱜᱮᱭᱟ, ᱢᱮᱥᱟ ᱠᱟᱛᱮᱫ, ᱡᱚᱛᱚ ᱦᱚᱲ ᱢᱮᱥᱟ ᱠᱟᱛᱮᱫ ᱜᱮ᱾ ᱚᱱᱟ ᱞᱟᱹᱜᱤᱫ ᱛᱮᱵᱚ ᱟᱹᱛᱩ ᱫᱤᱥᱚᱢ ᱟᱠᱟᱫᱼᱟ, ᱴᱚᱞᱟ ᱟᱠᱟᱫᱼᱟ ᱵᱚ, ᱴᱚᱞᱟ ᱨᱮ ᱪᱚᱯᱲᱟᱜ ᱞᱟᱹᱜᱤᱫ᱾ ᱟᱨ ᱩᱱᱤ ᱢᱟ ᱱᱟᱦᱟᱜ ᱟᱹᱛᱩ ᱦᱚᱲ ᱢᱟ ᱵᱟᱭ ᱠᱷᱚᱡᱟᱨ ᱯᱮᱭᱟ᱾ ᱵᱟᱭ ᱠᱷᱚᱡᱟᱨᱮᱫ ᱞᱮᱭᱟ ᱟᱞᱮ ᱫᱚ᱾ ᱮᱱᱠᱷᱟᱱ ᱫᱚ ᱵᱷᱟᱸᱰᱟᱱ ᱦᱚᱪᱚᱭᱟ ᱪᱮ ᱵᱟᱝ? ᱵᱷᱟᱸᱰᱟᱱᱚᱜ ᱢᱟ ᱵᱷᱟᱸᱰᱟᱱ ᱫᱚ ᱦᱚᱲ ᱴᱚᱞᱟ ᱨᱮᱱ ᱢᱮᱥᱟ ᱠᱟᱛᱮᱫ᱾ ᱮᱱᱠᱷᱟᱱ ᱟᱡ ᱥᱩᱢᱩᱝ ᱫᱚ ᱵᱟᱝ ᱜᱮ? ᱟᱡ ᱥᱩᱢᱩᱝ ᱫᱚ ᱵᱟᱝ᱾ ᱟᱨ ᱡᱩᱫᱤ ᱩᱱᱠᱩ ᱵᱟᱦᱨᱮ ᱨᱮᱱ ᱦᱚᱲ ᱦᱚᱦᱚ ᱠᱟᱛᱮ ᱵᱷᱟᱸᱰᱟᱱᱚᱜᱼᱟ, ᱮᱱᱠᱷᱟᱱ ᱩᱱᱠᱩ ᱵᱟᱦᱨᱮ ᱦᱚᱲ ᱪᱮᱫ ᱯᱮ ᱢᱮᱛᱟ ᱠᱚᱣᱟ? ᱩᱱᱠᱩ ᱫᱚ ᱫᱟᱞ ᱠᱟᱛᱮ ᱞᱮ ᱞᱟᱜᱟ ᱠᱚᱣᱟ᱾ ᱫᱟᱞ ᱠᱟᱛᱮ ᱯᱮ ᱞᱟᱜᱟ ᱠᱚᱣᱟ? ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ମ୍ୟାଡ଼ାମ୍, ଆପଣଙ୍କ ପରିଚୟ ଟିକେ ଦେବେ। ମୋ ନାଁ ହେଲା ସନ୍ଧ୍ୟାରାଣୀ ଷେଣ୍ଢ। ମୁଁ ବାଉଁଶପାଳ ଗ୍ରାମ ପଞ୍ଚାୟତର ସରପଞ୍ଚ। ଏଠି ଆମର ବାଉଁଶପାଳ ମାନେ ବି ସେ କଥାକୁ ସମର୍ଥନ କରି କହିଲେ, ନାଇଁ, ଆମର ସେସବୁ କିଛି ଦରକାର ନାହିଁ, କିନ୍ତୁ ଆମ ପରମ୍ପରା ଅନୁସାରେ ଆମର ଯାହା କିଛିଟା ଦରକାର ହେଉଛି ସେ ପୂଜା ଉପରେ ସେ କରିବେ, କିନ୍ତୁ ସେମାନେ ତାଙ୍କଠୁ ପିଇବେ ନାହିଁ। ଏସବୁ ପରେ ସବ୍ କଲେକ୍ଟର ତତ୍ତ୍ୱାବଧାନକୁ ଏଇ ଜିନିଷ ଅଣା ହେଇଥିଲା। ସବ୍ କଲେକ୍ଟର ବି ସେମାନଙ୍କୁ ଡାକିକି, ଦୀର୍ଘ 4 ମାସ ଏ ଘଟଣା ହେଲାଣି, ତ ଡାକିକି ବି ସେଇ ଜିନିଷ ସବୁ ସମାଧାନ କରିଥିଲେ କି ଠିକ୍ ଅଛି, ତମେମାନେ ସମସ୍ତେ ଯାଅ, ସେମିତି ପରମ୍ପରା ନେଇ କୁହ। ସେମାନେ ବି ରାଜି ଥିଲେ, ତାଙ୍କ ଗ୍ରାମବାସୀମାନେ, ଟସରା ଆମର ଗ୍ରାମବାସୀମାନେ, ସେମାନେ ତାଙ୍କ ସହିତ ମିଶିବା ପାଇଁ ଚାହୁଁଛନ୍ତି। ଆଉ ସେମାନେ ବି ତାଙ୍କ କଥାରେ ରାଜି ହେଇକି ସବ୍ କଲେକ୍ଟର ଅଫିସରେ ଏସବୁ ଜିନିଷ ହେଇଥିଲା ଯେ ସରପଞ୍ଚଙ୍କ ତତ୍ତ୍ୱାବଧାନରେ ଗୋଟେ ଡେଟ୍ କରିକି ଆପଣମାନେ ଶୁଦ୍ଧକ୍ରିୟା କରନ୍ତୁ। ତାପରେ ସେ ନିଜେ ମୋ ପାଖକୁ ଗୋଟେ ଲେଖିଲେ, ଚିଠିରେ ଗୋଟେ ଲେଖିକି ଦେଲେ କି ମୁଁ ଶୁଦ୍ଧକ୍ରିୟା 24 ତାରିଖ ଦିନ କରିବି, ଆଉ ସେଠି ମୁଁ ଗ୍ରାମବାସୀଙ୍କୁ କରିବି ନାହିଁ, ତାଙ୍କୁ ମୁଁ ନିମନ୍ତ୍ରଣ କରିବି ନାହିଁ, ତାଙ୍କର କିଛି ମୋର ଦରକାର ନାହିଁ, ଆଉ ମୁଁ ମୋର ନିଜେ 24 ତାରିଖ ଦିନ କରିବି। ତାପରେ ମୁଁ ଚିଠି ପାଇଲା ପରେ ତାପରେ ପୁଣି ତାଙ୍କ ସାଇକି ଯାଇକି ତାଙ୍କୁ ମୁଁ ପଚାରିଲି, ବୁଝେଇଲି ଯେ ତମେ ତ ସେଠି ଆମର ସବ୍ କଲେକ୍ଟର ପାଖରେ ଏସବୁ ଜିନିଷ ହେଲା କି ଆମେ ସମସ୍ତେ ମିଶିକି କରିବା, ତାପରେ ପୁଣି ତମେ ମୋ ପାଖକୁ ଚିଠିରେ କ'ଣ ପାଇଁ ଲେଖିଲ ଯେ ମୁଁ ଗ୍ରାମବାସୀଙ୍କର ମୋର ଲୋଡ଼ା ନାହିଁ, ଆଉ ମୁଁ ଶୁଦ୍ଧିକ୍ରିୟା ବନ୍ଧୁବାନ୍ଧବ ନେଇକି କରିବି? ଆଉ ସେମାନେ ତାହେଲେ କେମିତି ଶୁଦ୍ଧିକ୍ରିୟା ହେବେ? ଏପର୍ଯ୍ୟନ୍ତ ସେମାନେ ବି ହେଇନାହାନ୍ତି। ତ ସେ ଟୋଟାଲି ଉପରେ ମାନୁନାହାନ୍ତି। ତ ମୁଁ ବର୍ତ୍ତମାନ ସେମାନଙ୍କୁ ଯେତେବେଳେ ଗ୍ରାମବାସୀମାନଙ୍କ ପାଖକୁ ଆସିଲି, ସେମାନେ ଏବେ ବି ସୁଦ୍ଧା କହୁଛନ୍ତି ଯେ ତାଙ୍କର ପ୍ରୋବ୍ଲେମ୍ କ'ଣ କି ସେ ମିଶିବାକୁ ଚାହୁଁନାହାନ୍ତି। ଏପର୍ଯ୍ୟନ୍ତ ବି ମୁଁ ସେ ଜାଗାରେ ବୁଝିପାରୁନି, ଅଛି ବି ସେ ଜାଗାରେ, ମୁଁ ବୁଝିପାରୁନି ଯେ ସେ କ'ଣ ପାଇଁ ମିଶିବାକୁ ଚାହୁଁନାହାନ୍ତି, ତାଙ୍କର ପ୍ରୋବ୍ଲେମ୍ଟା କ'ଣ। ତ ମୋର ଆଉ ଥରେ ସବ୍ କଲେକ୍ଟରଙ୍କୁ ମୁଁ ଅନୁରୋଧ କରିବି କି ଯେହେତୁ ସେ ଆମ ଗୋଟେ ସାହିରେ ଅଛନ୍ତି, ଏତେ ଲୋକ ତାଙ୍କ ସହିତ ରହିବା ପାଇଁ ଚାହୁଁଛନ୍ତି, ସେ କ'ଣ ପାଇଁ ତାଙ୍କ ସହିତ ରହିବା ପାଇଁ ଚାହୁଁଛନ୍ତି? ତାଙ୍କ ଅନୁସାରେ ତ ସେ ସବୁ ରାଜି ଅଛନ୍ତି ଗ୍ରାମବାସୀମାନେ। ସେ ସବ୍ କଲେକ୍ଟର ଅଫିସରେ ଥରେ ଯାଇକି କହିଥିଲେ କି ମୋତେ ସେମାନେ ମିଶଉନାହାନ୍ତି, କିନ୍ତୁ ମୁଁ ତ ସ୍ପଟ୍ ଉପରେ ଆସି ଦେଖୁଛି ଟୋଟାଲ ଗ୍ରାମବାସୀ ତାଙ୍କ ସହିତ ରହିବା ପାଇଁ ଚାହୁଁଛନ୍ତି। ଏଇଟା ସମ୍ପୂର୍ଣ୍ଣ ମିଥ୍ୟା ଅଭିଯୋଗ ସେ ଦେଉଛନ୍ତି କି ମୋ ସହିତ ମିଶିବାକୁ ଚାହୁଁନାହାନ୍ତି, କିନ୍ତୁ ମୁଁ ନିଜେ ସ୍ପଟ୍ରେ ଏଠି ବସିଛି। ପ୍ରାୟତଃ ଆପଣ ଦେଖିପାରୁଥିବେ କି ସମସ୍ତେ ଏଠି ବସିଛନ୍ତି, ତାଙ୍କ ଗ୍ରାମବାସୀ ବୃନ୍ଦ ଏଠି ବସିଛନ୍ତି, ସେମାନେ ସବୁ ରାଜି ଅଛନ୍ତି। ସାହିବାଦୀ ସେମାନେ କି ଆମେ ସମସ୍ତେ ମିଶିକି ଚଳିବୁ, ଯେହେତୁ ଗୋଟେ ସାହିରେ ଗୋଟେ ପରିବାରରେ ଆମେ ରହୁଛୁ, ଆମେ ଆମ ପରିବାରରେ ମିଶିକି ରହିବୁ। ତ ସେମାନେ ଏତେ ସୁନ୍ଦର ଚାହୁଁଛନ୍ତି, ସେ କ'ଣ ପାଇଁ ଚାହୁଁନାହାନ୍ତି? ମୁଁ ତାଙ୍କୁ ବୁଝେଇଲି, ବୁଝେଇଲା ପରେ ବି ସେ ଚାହୁଁନାହାନ୍ତି ଏସବୁ ଜିନିଷ। ତ ମୁଁ ଆଉ ଥରେ ପ୍ରଶାସନକୁ ଅନୁରୋଧ କରିବି କି ତାଙ୍କୁ ଟିକେ ବୁଝାନ୍ତୁ କି ଗୋଟେ ସାହିରେ ରହିକି ଆମେ ଯଦି ସାହି ଭିତ୍ତିହୀନ ରହିବା, ସାହି ଭିତରେ ନ ରହିବା, ଅଲଗା ରହିବା, ସେଇଟା ତ ଠିକ୍ ନୁହେଁ। ତ ମୁଁ ପ୍ରଶାସନକୁ ଆଉ ଥରେ ଅନୁରୋଧ କରିବି କି ତାଙ୍କୁ ଟିକେ ସେ ଉପରେ ଟିକେ ଦୃଢ଼ ପଦକ୍ଷେପ ନିଅନ୍ତୁ, ଯୋଉଠି ସେମାନେ ପରିବାରରେ ସମସ୍ତେ ଶାନ୍ତି ଶୃଙ୍ଖଳାରେ ରୁହନ୍ତୁ। ଏଇଟା ମୋର ଇଚ୍ଛା। ବହୁତ ବହୁତ ଧନ୍ୟବାଦ।